መርሐባ ብኩም ሓይሳም መተቅብለትና፣ ከፎ ህሌኩም? አዜ ለእግል ዮም ዱሉይ ለህለ አክባር እግል ልትቀደም ቱ፣ ከሰልፍ ክሉ አርእስ አክባር። እድንያይት አምዕል እንሳንየት ዲብ ማይ ድብነት እግል ሰልፍ ኢነት ትዘከረት። ውዛረት ሐርስ እብ ናይ ዮም ዓመት ሓለት ዝላም ናይ ከረም ሸርሕ ሀበት። ዲብ መህረጃን ኤረትርያ ዲብ ቃዐት አቅሊም ዐንሰበ ቀርብ ለህለ ዲብ ወቀሎት እህትማም ዶር ክምሰልቡ ተሐበረ። ሩስያ ወኢራን ዕላቀተን እብ ኩሉ ጀዋንብ እግል ለአተርዳ አተፈቀያ። ዲብ ናይጄርያ ማለ ዐስሮታት ሙሰልሒን ክምሰል ቀተለው ተሐበረ። ጅምሁርየት ቻይና ወሩስያ ዮም ዲብ እንክር ምፍጋር ጸሓይ በሐር ቻይና ናይ ሕበር ተድሪብ ወደያ። አዜ ምን አርእስ አክባር እት ተፋሲል አክባር እግል ንእቴ ቱ። እድንያይ አምዕል እንሳንየት፣ እንሳንየት እብ ገበይ ሐል ሕበር መተንካብ ዲብ ኖስ ወመሻረከት ሙጅተማዕ ሐንቴ ለትብል ስቅራት፣ እብ ደረጀት ወጠን ዮም 18 ኦገስት ዲብ ማይ ድብነት እብ ለትፈናተ ወራታት እግል ሰልፍ ኢነት ዘከረት። ተቅሪር ምን ሙሳ መሐመድ አድም ወድ መንደር። ዲበ መናሰበት ውዘራእ ለልትረከበ ዲቦም ሰብ ስልጠት ሕኩመት፣ ዲብ ኤሪትርየ ለመርከዞም ወካይል መአሰሳት መነዘመት ምጅልስ ቅራን ወመአሰሳት ብዕዳም፣ ጀሐር እግል ጋብሆት ለገብእ ጅህድ እግል አትናያት፣ ዲብ ድዋራት ማይ ድብነት ዕጨይ ሸትለው ወቀደም እለ ለትሸተለ ዕጨይ ህዬ ሼቀረው። ዲብ ውዛረት ዐመል ወመራዐየት እጅትማዕየት መዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍስሃየ እተ ለአስመዐየ ከሊመት፣ እድንያይት አምዕል እንሳንየት እብ ሰበብላ ጠቢዐት ወአዳም ለሰቡበ ብቆት ወለተለ መሻክል ወፈነ አርወሐቶም ወመንበረቶም ለከስሮ እብ ፍንቱይ ለልትፈቀዶ ዲባ ወእብ ክሱስ እንሳንየት ገለድ ለልትአተ ዲባ አምዕል ክምሰልተ ሐበረ። ሚን አደም እብ ጠቢዐት ወእብ አዳም ለጀረ ዲቡ ብቆት ዲብ መሻክል ለትከርዩ ክምታ፣ እሊ መሻክል እሊ እግል ልትሸነክ ህዬ ጀርቤታት ገብእ ክምሰል ጸንሐ ምናተ፣ እብ ሰበብላ ዲብ ኩለ እዲና ጃርየት ለህሌት ኢመስኩበት ለጅህድ እግል ልትዐወት ክምሰል ኢቀድራ፣ እብሊ ህዬ ሐል እጅትማዒ ለኢረክባ መትአታይ ለበዝሐ ዲቡ፣ መስኩበት ለኢለአመጽእ ወለኢለአትካርም ሕሩባት፣ ደማር ወፈነ ድዋር ክምሰሌሁመ መትባዳል ሓለት ጀው ለሰበበየ ጀሐር፣ ሕማማት ወመትሸዕታር እብ ልሙድ ለልትርኤ ጋር ጋብእ ክምሰል ሀለ ወድሐ። መጅተማዕ ኤሪትርያ ነባሪ ሚን አደም ላልሐፍዝ፣ ዲብ ሕቁቅ ውላድ ሚን አደም ወመሳዋት ሕሽመት ውቅል ለቡ፣ ዲብ መትሰዳዳይ አድሕድ ለለአምን ክምሰልቱ ለሸርሐ አሰይድ ምሕረተአብ፣ ሸነኮት ወአንቀሶት እት አዳም ለጀረ ብቆት ወለትሰብቡ መሻክል፣ ዲብ እንሳንየት ሐል እጅትማዒ፣ መተንካብ እት ኖስ ወዐቦት ለአሳሱ እግል ልግባእ፣ አግደ ህዬ ምስል በርናምጃት ዐማር ወገማል ለገይስ ወለለአተላሌ እግል ልግባእ፣ እምበል ሕላሌ ጅህድ እግል ልግባእ ዲቡ ክምሰል ወጅቡ ትፋና። አሰይድ ምሕረተአብ እብ አተላላይ ዲብ መደት ንዳል ጀብሀት ሸዕብየት ተሕሪር ኤሪትርየ ዲብ ዓዳት ወሰዋልፍ ሸዐብ ኤሪትርየ እንደ ተንከበት፣ እብ ሰበብ እስትዕማር ዲባ ምን ወራታት ሐያቶም ለትሸዕተረው መዋጥኒን ወአሲሪን ለዐለት እግለ ገበይ ጸብጠት ሰሊመት፣ ታሪክ ለልሽህድ ዲበ ክምሰልታ፣ ወሐቆ ሕርየትመ ምን ገብእ፣ እሊ ዓዳት እሊ ለአተላሌ ክምሰል ሀለ ሐበረ። መመቅርሓይ መአሰሳት መነዘመት ምጅልስ ቅራን ዲብ ኤሪትርያ ሚስተር አንየስ ቹማ እብ ጀሀቱ፣ እት እዲነ ትትረአ ለህሌት ኢመስኩበት ወእብ ሰበበ ለመጽእ መዳፍዐት፣ እግል ወራታት እንሳንየት ዲብ ብቆት ለልአተ ጋራት ጋብእ ክምሰል ሀላ፣ ለዲብ ብቆት ለትከረ ሸዐብ እብ እስባት ናይ እንሳንየት እምበል ፈናታይ እብ ሕበር ለገብእ ሸቅል እቡ እንደ ተሌና፣ ዲብ መንገፎ አርወሐት ክምሰሌሁመ አትባጥሖት ከደማት አሳሲ እብ ሕስር ውቁል ክድመት ምህም ክምሰልቱ ወድሐ። እት ክል ሰነት ዮም 19 ወርሕ 8 ለትትዘከር እድንያይት አምዕል እንሳንየት፣ እብ ደረጀት እዲና ምን ሰነት 2003 እግል ትትዘከር ለአንበተት አምዕል ተ። ውዛረት ሐርስ ናይ ዮም ዓመት ሓለት ዝላም ከረም ምስል ናይ ለሐልፈ ሰነት እብ አትመጣወረት ለሸርሕ ሐብሬ አፍገረት። ዲብለ ውዛረት መስኡል ውሕደት ሜትሮሎጂ ሐርስ አሰይድ ተኸስተ ወልደገብርኤል ዲብ ሀበየ ሐብሬ፣ ሓለት ዝላም ናይ ዮም ዓመት 50 ምእታይት ተሐት ጠቢዕያታይ እግል ልግባእ ለገብአ እግላ ጌማም ምንመ ዐለት፣ እብ ዛህረት ላኪን ዝያድ 55 ምእታይት ጠቢዕያታይት ክምሰል ዐለት፣ ምስል ከረም ናይለ ሐልፈት ሰነት ዲብ ልትመጣወር ህዬ ዮም ዓመት ለሔሰት ክምሰል ዐለት ህዬ ተሐበረ ከለ። እብ አሳስ ሐብሬ አሰይድ ተኸስተ፣ ሓለት ዝላም ከረም ምን ወርሕ ጁን እስክ ወርሕ ሴፕተምበር ናይ እለ ሰነት ጎና እብ ለከስስ ለበዝሐ ክፋል ዐድና በህለት 55 ምእታይት ጠቢዐታይ ወዝያድ ጠቢዐታይ 45 ህዬ ተሐት ጠቢዐታይ ናይ ዝልመት መቅደረት ክምሰል ህሌት ለልስኤ ቱ። ምናተ፣ ናይ መደት ረያም ጌማም እብ ሓለት ጀው ለልትቀየር ሰበት ቱ፣ ለሔሰት ሐብሬ ናይለ መደት ሐጫር ክምሰል ተ ለፍህም። እብ አሳስ እሊ፣ አሰይድ ተኸስተ፣ እብ ደረጀት ወጠን ዲብ ወርሕ ጁን ለዘልመት ዝላም ምስል ናይ ደዓም ዲብ ትትርኤ ለሔሰት ክምሰል ዐለት፣ ሐድ 83 ምእታይት ናይለ ዝላም ለልትቀየስ ዲበን ንቃጥ ህዬ፣ ጠቢዐታይ ወዝያድ ጠቢዐታይ ዝላም ክምሰል ሰጀለ ሐቆለ ሐበረ፣ ወርሕ ጁላይ ላኪን ምስል ናይ ደዓም ዲብ ልትመጣወር ለሖደ ዝላም ክምሰል ሰጀለ ዲቡ ወደሐ። እት ደንጎበ አሰይድ ተኸስተ፣ ሓለት ዝላም ናይ ሐቴ ሳምን ወዲብ ዛህረት ለህሌት ሓለት ዝላም ክምለ ትአሽሩ፣ ዲብ ወርሕ ኦገስት ዝላም ዲብ ትደቀብ መጽእ ክምሰል ህሌት እንዴ ሐበረ፣ ለሓለት ክምሰል ሐቆ ክና ሐቆ አተላሌት ዝላም እስክ ወርሕ ሴፕተምበር እግል ለአተላሌ ክምሰል ቀድርመ ጌማም ሀበ። ዲብ መህረጃን ኤሪትርያ ናይ ሰነት 2023 ዲብ ቃዐት ዕፌ አቅሊም ዐንሰበ ቃርብ ለህለ ሓድረት ሓለት ዕጨይ አስል ለከስስ ጽበጥ ዲብ ወቀሎት ፈሀም ሙጅተማዕ እብ ዓመት እግል ረዐዮቱ ወእግል አትባዝሖቱ ዲብ ለገብእ ወራታት ህዬ እብ ፍንቱይ ዲብ ወቀሎት እህትማም ዶር ክምሰል ቡ መመቅርሐት ናይለ ዕፌ ሐበረው። ዲብለ ዕፌ ዲብ ብቆት ሰሪት ለህለ ዕጨይ አስል እግል አትባዝሖት በዐል ሰልጠት ዕጨይ ወሐይዋናት ከደን ምስል ክሎም ናይ ሽቅል መሽተርከቱ መትዓወን ወድዩ ለህለ ወራታት ለሸርሕ ተውዴሕ ልትሀየብ ክምሰል ህለ ወምንለ ዔፍየት ረድ ኢጃቢ ልትረከብ ምኑ ክምሰል ህለ ለመመቅርሐት ሐበረው ከለው። አግደ ሀደፍ ለዕፌ ዲብ ብቆት ሰሪት ለህለ ዲብ ናይ እቅትሳድ ወእጅትማዕየት ሐዞት ውቅል ለቡ ዕጨይ እግል ሕፍዘቱ ወመትከናከን እብለ ኦሮት ጃንብ እግል አትበዓዝሖቱ ህዬ እበ ኦሮት እንክር ልትሰርገል ለህለ ወራታት ሸርሕ እንደ ገብአሉ፣ ሙጅተማዕ መቅደረቱ እግል ለአበርክት ለአመማቱ። መህረጃን እንደ ዳላ እት አቅሊም ዐንሰበ ናይ አትባዝሖት ወራታት እንቡት ክም ህላ ለሐበረው ለመመቅርሐት መጥመጦሩ፣ ዲብ ክለ ወጠን እለ ሸቢ ወራታት እግል ልግባእ ወፈሀም ሙጅተማዕ እግል ወቀሎት ምህም ክምሰልቱ ሐቆ ለሐበረው፣ አስክ እለ ብዝሓም ቤጽሓት ሽቅል ሸትል በህለት እግል ልትሀየቦም ጠልቦ ክምሰል ህለ ወደሐው። ለቤጽሓት እብ ጀህቶም፣ ሐዞት ውቁል ለቡ ዕጨይ አስል ዲብ ብቆት ሰሪት ክም ህላ እብ ዋጅብ እግል ልፍሀሞ ክምሰል ቀድረው ሐቆ ለሐበረው፣ እግል አትባዝሖቱ እት ለገብእ ወራታት ዶሮም እግል ለአበርክቶ ለቦም ቱ መዳሊት አከደው። ዲብ ምድረት ሰነይ እግል ሙሽተርከት ፊራሮ ደረሰ እግል ገማል ዲብ ዳፍዖት ለልዐዴ ሕማማት እብ ዓመት HIV ኤድስ ፍንቱይ ለረከዘ መሓደራት እት ዮም 12 ኦገስት ተህየበ። መስኡል ዓፍየት ሙጅተማዕ ሻብ ዐወት መብረቱ፣ ተእሪክ HIV ክምሰልሁመ አስባቡ ለሰብበ መደረት ወለልዐዴ እበ ገበይ እበ ከስስ ተውዲሕ ርሒብ ሐቆ ለቀደመ፣ ሸባብ ምን እሊ ቄትላይ ሕማም እግል ልትሐየቦ ተሐሰበ። እብ ጀህት ብዕደት ደረሰ መጥመጦርላ ለትፈረረው ዲቡ ወራት፣ አምሮም እግል ለአፊሖ ወናይ መጃጋር ምራዶም እግል ለአደቅቦ ለአመመ ጅግራ መዕሉማት ዓመ ክምሰል ገብአ፣ መስኡል መዳርስ ምዴርየት ሰነይ መምህር ሱራፊኤል ክፍለ ጌርጊሽ ሐበረ። ለጅግራ ዲብ ተእሪክ፣ ርያደት፣ ዓፍየት ወብዕድ ለአመማቱ ለዐለ። ምዲር ምዴርየት ሰነይ አሰይድ ስዩም ገብረየሱስ እብ እንክሩ፣ ሸባባት ዲበ ለልዐዴ ሕማማት ለቦም ቱ ፈሀም እግል ወቀሎት ምን ኤዝያይ ላቱ ለመድ ወወለፍ እግል ልትሐየቦ መክረ። ሐዞት ናይለ መሓደረት ለሐበረው መሽተርከት አትፋዝዖት ወጅግራ መዕሉማት ዓመ ዲብ ወራታት ደሪስ ወአድረሶት ዶሮም ምህም ሰበት ቱ፣ እብ ንዛም እግል ለአተላሌ ትፋነው። ነፈር ሸሪከት መዋሰላት ሐራት ገዲም ምናድል ተክላይ እያሱ ኪዳነማርያም እት ዮም 16 ኦገስት ዲብ 71 ሰነት ዕምሩ እብ ሕማም አስተሽሀደ። ዲብ ወርሕ ኖቨምበር ናይ ሰነት 1975 ዲብ ተናዚም ቅዋት ሸዐብ ተሕሪር ኤሪትርየ ለትሓበረ ምናድል ተክላይ፣ ቀደም ሕርየት ዲብ ቅስም መዋሰላት ወዴሽ ቅታል፣ ሐቆ ሕርየት ህዬ ዲብ መአሰሰት ረድኢት ወተሀድሶ ኤሪትርየ ወሸሪከት መዋሰላት ሐራት እብ ለትፈናተ ሰልጠት እግል ሸዐቡ ወወጠኑ እብ መሰባል ለከድመ ምሒርባይ ቱ። ገዲም ምናድል ተክላይ እያሱ በዐል ፈራዕ ወአርበዕ ዋልድ ቱ። ዓዳት ቀብሩ ህዬ ማለ 17 ኦገስት ሰር ምዕል ዲብ አካን መቅበረት ሹሀዳእ አስመራ ተመት። ሸሪከት መዋሰላት ሐራት እብ እስትሽሃድ ገዲም ምናድል ተክላይ እያሱ ኪዳነማርያም ለሰመዐ ሐዘን መሪር እት ሸሬሕ፣ እግል ዐዱ መልህያም ንዳሉ ወመሻቂቱ ኤማን ወሰብር ትተምኔ። ዐፎን፣ ከገድም ሓይሳም ሙተቅብለትነ አክባር ቀበት ዐድ ዲብል እንዴ አትማምነ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሩስያ ወኢራን። ሩስያ ወኢራን ዕላቀተን እብ ክሉ ጀዋንበ እግል ለአተርዳ አተፈቀየ። እሊ እትፋቅ እሊ ለገብአ፣ ሜርሐት ክልኢተን ለደውለት ዮም 18 ኦገስት እት ለወደው ህድግ ናይ ተለፉን ቱ። ክልኢተን ለደውለት ዲብ መጃላት ጣቀት፣ መዋሰላት፣ ተጃረት ወብዕድ እግል ልትሳዐደ ክምሰልቱ ዲብለ ወደያሁ ህድግ ዋድሐ ከህለየ። እምበል እሊ፣ ርኢስ ቭላድሚር ፑቲን ወኢብራሂም ራኢሲ ድወሎም ዲብ አድመኖት አምን ናይ መንጠቀት እብ ሕበር ክምሰል ከድመ ሐበረው። ክልኢቶም ለሜርሐት እብ ተውሳክ ዲብ ቀድየት ዕድወት ኢራን፣ ዲብለ ሩስያ፣ ጅምሁርየት ቻይና፣ ብራዚል፣ ህንድ ወግብለት ኮርያ ለሐቅፈት መነዘመት ብሪክስ ክምሰል ህድገውመ ተሐበረ። ኢራን ዲብለ መነዘመት እቅትሳድ እግል ትትሓበር ጠለብ ቅዱማት ምነ ህለየ ድወል ክምሰልታመ ልትሐበር። ብሪክስ ምን ዮም 22 እስክ ዮም 24 ኦገስት ዲብ ግብለት አፍሪቅያ እግል ልግባእ ስታት ፋግር እሉ ለሀለ ናይ ሖል ወዕለ ቀድየት ኢተት ሐዳይስ አዕዳ እግል ልትሀደግ ዲቡ ክምሰል ቀድርመ ልትጌመም። ዴሽ ናይጄርያ ማለ 17 ኦገስት ዲብ ቅብለታይ ክፋል ደውለቱ እብለ ወደዩ ድድ እርሃብ ለአመመት ዐመልየት ዐስሮታት ሙሰልሒን ክምሰል ቀትለ ሐበረ ከህለ። እብለ ዐመልየት ክቡድ ከሳር ናይ ሙምተለካት ክምሰል ጀረ ወዲብ ሐን መራቀበት እርሃብይን ለጸንሐ አካናት ሕር ክምሰል ገብአ ለዴሽ ዲብ ተውሳክ ሕቡር ህለ። ዲብለ ዐመልየት 36 ምን አንፋሩ ክምሰል ከስራመ ዴሽ ናይጄርያ አትአመረ። ርሒብ ክፋላት ቅብለታይ ናይጄርያ ዲብ ሐን መራቀበት ናይ እርሃብ ክምሰል ዐለ ለለሐብሮ ተቃሪር፣ እብ አሳስ እሊ ለገብአ ትሉሊ ህጁማት አርወሐት ብዝሓም አንፋር ክምሰል በዴትመ ለአፍህሞ። አትባዳይ ወዛህረት እርሃብ እብለ እትለዩ ኢመስኩበት ሸዐብ ናይጄርያ መትናፈዓይ አርዛቃቱ እግል ልግበእ ክምሰል ኢቀድረ ናይ ቅሩብ መተቅብለት ለሐብሮ። ዲብ ናይጄርያ ሌጠ እንዴ ገብእ፣ ዲብ ብዝሓት ዐዶታት መንጠቀት ናይ ምውዳቅ ጸሓይ አፍሪቅያመ እለ ለሸብህ ዛህረት ክምሰል ህሌት ልትአመር። ዲብ አክር ቻይና ወሩስያ። ጅምሁርየት ቻይና ወሩስያ ዮም 18 ኦገስት ዲብ እንክር ምፍጋር ጸሓይ በሐር ቻይና ናይ ሕበር ተድሪብ ወደያ። ለተድሪብ ክፋል ናይላ ናይ ዐስከርየት ወአምን ዕላቀተን እግል ለአተርዳ ወድያሁ ለጸንሐ ወራታት ክምሰልቱ ሰብ መዝ ክልኢተን ለደውለት ፍሁማም ህለው። ለተድሪብ ዲብ አድመኖት አምን ናይ መንጠቀት ዶር ክምሰል ለህለ እሉ ለሰብ መዝ እብ ተውሳክ ሐበረው። ክም ክፋል ናይለ ተድሪብ ጅምሁርየት ቻይና ወሩስያ ዲብ ምሒጥ ሰላም ናይ ሕበር ታያን ክምሰል ወደያመ ተአመረ። ዕላቀት ጅምሁርየት ቻይና ወሩስያ እብ ኩሉ ጀዋንቡ ዲብ ልተረድ መጽእ ክምሰል ሀለ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ቀደም ተምም። አርእስ አክባር እብ ድግማን። እድንያይት አምዕል እንሳንየት ዲብ ማይ ድምነት እግል ሰልፍ ኢነተ ትዘከረት። ውዛረት ሐርስ እብ ናይ ዮም ዓመት ሐለት ዝላም ናይ ከረም ሸርሕ ሀበት። ዲብ መህረጃን ኤረትርያ ዲብ ቃዐት አቅሊም ዐንሰበ ቀርብ ለህለ ዲብ ወቀሎት እህትማም ዶር ክምሰል ቡ ተሐበረ። ሩስያ ወኢራን ዕላቀተን እብ ክሉ ጀዋንባ እግል ለአተርዳ አተፈቀየ። ዴሽ ናይጄርያ ማለ ዐስሮታት ሙሰልሒን ክምሰል ቀትለ ሐበረ። ጅምሁርየት ቻይና ወሩስያ ዮም ዲብ እንክር ምፍጋር ጸሓይ በሐር ቻይና ናይ ሕበር ተድሪብ ወደያ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀለ። አዜ እግል አክባር ለመጽእ በራምጅነ በለት ገለብ ደሐን ዲቡ ክንሓልፈኩም ቱ።